ବନ୍ଧୁ, ଆମେ ଆଉ ଜଣେ ମାନେ କଲାକାରକେ ପାଇଛୁ, ନିହାତି ମାନେ ଲଚିପୁରରେ ବର୍ତ୍ତମାନ ଅଛନ୍ 25-26। ଆପଣ ଜାଣିଛନ୍, ଚର୍ଚ୍ଚିତ ନାୟିକା, ଚୁଲବୁଲି ନାୟିକା, ସବୁବେଲେ ମାନେ ଦର୍ଶକର ମାନେ ମାହୋଲରେ ଆଇସନ୍। କହେବାକ୍ ଗଲେ ଗଳି କନ୍ଦି ମାନେ ଚର୍ଚ୍ଚା ହେସି ଯେ ମାନେ ଆଜ୍ଞାର କଥା, ତ ମାନେ ଦାଦାର କଥା। ତ ନିହାତି ଆପଣମାନେ ଦେଖିପାରୁଥିବେ, ମାନେ ଆଗେ ଯେନ୍କି ଭିନ୍ନ ପ୍ରକାର ରୋଲ୍ କରିଥିଲେ, ଯେନ୍ କୁମଡ଼ି କଲାରେ ଥିଲେ। ନିହାତି ସେନ ବି ପଚାରମା, କୁମଡ଼ି କଲା ଅନୁଷ୍ଠାନ ଛାଡ଼ବା କାରଣ, ତାପରେ ଏଇ ଲଚିପୁର ଆସଲା ପରେ କେତେ ଖୁସି ଅଛନ୍, ଆଉ କେନ୍ ଗୁରୁଙ୍କର ଲେଖା ବହିର ନା, ନିହାତି ତାଙ୍କର ମୁହଁରୁ ଜାଣମା। ଚାଲନ୍, ସେନ ଆମେ ସ୍ୱାଗତ କର୍ମା। ନମସ୍ତେ। ନମସ୍କାର ଦାଦା, ଭଲ୍ ଅଛନ୍? ହଁ, ମୁଇଁ ପୁରା ଭଲ୍ ଅଛେଁ। ନାଁଟା ଟିକେ ମାନେ ପରିଚୟ ଟିକେ ଦେଇଦିଅନ୍। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହଉଛେଁ ସୁବ୍ରତ ନାୟକ, ମୋର୍ ଗାଁ ହଉଛେ କାଉଡଲା, କୋକସରା ବ୍ଲକ। ଆଉ ବର୍ତ୍ତମାନ ମୁଇଁ ଲଛିପୁର ନାଟରେ ନାୟିକା ଭୂମିରେ ଅଭିନୟ କରୁଛେଁ। ନିହାତି ମାନେ ବହୁତ ସୁନ୍ଦର ଅଭିନୟ, ନିଖୁଣ ଅଭିନୟ। ନିହାତି ଇନ ମାନେ ପ୍ରଥମ ପଲାମା ଯେନ୍ କି ଚୁଲବୁଲି ନାୟିକା ମାନେ ସବୁବେଲେ ଚର୍ଚ୍ଚା ହେଇସି, ତ ମାନେ ଆମର କୁମଡ଼ି କଲା ପ୍ରଥମ ମାନେ ନାଁ ହେଇସି ଅନୁଷ୍ଠାନର। ସେନ ଛାଡ଼ବା କାରଣ, ମାନେ ଅନୁଷ୍ଠାନ ଛାଡ଼ବା କାରଣ ଆଉ ଲଛିପୁରକେ ଆପଣକେ କିଏ ଡାକଲେ? ଏକ୍ଚୁଆଲି କୁମୁଡ଼ିକେ ଛାଡ଼ବା କାରଣ କିଛି ନାଇଁ ନା। ହେନ୍ତା ତ ଛୋଟିଆ ମୋଟିଆ ଥିସି ବଲେ ତ ହେଟା ତ ମାଇନର୍ ଜିନିଷ୍ କହେବାର୍ ନାଇଁ ସେ। ଆଉ ଲଛିପୁରକେ ତ ମୋକେ ନବୀନ ଦା ବି କହିଥିଲେ, ତାପରେ ସୁବେଶ ଦା ସବୁ ଲୋକ୍ କହିଥିଲେ, ଇନଭାଇଟ୍ କଲେ, ଆସ ଆମର୍ ନାଟରେ। ନବୀନ ଦା ବି କହେଲେ, ଭାଇ ମୋର୍ ହେଲ୍ପ କର, ମୁଇଁ ତ ଆମର୍ ଗାଁରେ ପାର୍ଟି ଖୋଲୁଛେଁ, ତ ମୋର୍ ପାର୍ଟିକେ ଯଅ ଆଉ ଇ ପ୍ରୋଗ୍ରାମ୍ ଚଲାହ ବୋଲେ ନା କହେଲା କି ନିକେ। ତାପରେ ଡିସାଇଡ଼୍ ନି କରିପାରି, ତାପରେ ଲାଷ୍ଟକେ ଡିସାଇଡ଼୍ କଲେ ଇନ ରହିଛେଁ। ଲଛିପୁରରେ ରହିଛନ୍। ତ ଲଛିପୁର ମାନେ ଯେନ୍ ଏବେ ଷ୍ଟୋରିଟା କରିଛନ୍, କୁମଡ଼ି କଲା ଲଛିପୁର, ଇ ଷ୍ଟୋରିଟା ଭିନ୍ନ ପ୍ରକାର କି ଆପଣଙ୍କୁ ସେମ୍ ଲାଗ୍ସି? ନାଇଁ, ନାଇଁ, ବହୁତ ଭିନ୍ନ ଅଛେ। କାଏଁ ଯେ କି କୁମୁଡ଼ିରେ ବି ବହୁତ ସୁନ୍ଦର ଷ୍ଟୋରି ଥିଲା, ଆଉ ଇନ ବି ବହୁତ ସୁନ୍ଦର ଷ୍ଟୋରି ଅଛେ, ପୁରା ବହୁତ ଡିଫରେଣ୍ଟ ଅଛେ। ନିହାତି ଇନ ଗୋଟେ ଜିନିଷ କହେବି, ସେନ ହଉଛେ ମାନେ ଭିଲିଆନ ସଙ୍ଗେ ପ୍ରେମ କିଛି ହଉଥିଲା, ଇନ ମାନେ ଗୋଟେ ପାଗଲ ହିରୋ ସଙ୍ଗେ ସେ ଭଳିଆ। ହଁ, ପାଗଲ ହିରୋ ଦୁଇଟା, ଦୁଇ ଭାଇ ସାଙ୍ଗେ, ସେନ ବି ଦୁଇ ଭାଇ ସାଙ୍ଗେ ଥିଲା, ବଟ୍ ନିକେ ଇଟା ଟିକେ ଡିଫରେଣ୍ଟ ଅଛେ। ଆଉ ଇନ ଷ୍ଟୋରି ବହୁତ ସୁନ୍ଦର ଅଛେ, ଆପଣମାନେ ବି ଦେଖିଛନ୍, ଜାଣିଥିବେ, ବହୁତ ସୁନ୍ଦର ଲାଗ୍ସି। ନିହାତି ଏବେ ତ ଆପଣ ଲଛିପୁରରେ ଅଭିନୟ କରୁଛନ୍, କେନ୍ ଗାଁରେ ମାନେ ଚର୍ଚ୍ଚା ହେଇଛେ ନାଇଁ, ମାନେ ଏବେ ସୁନ୍ଦର ହିରୋଇନ ଚୁଲବୁଲି ନାୟିକା ଅଛନ୍, ଇ ଭଳିଆ ଚର୍ଚ୍ଚା ହେଇଛେ? ହଁ, ଅନେକ ଜାଗାରେ କହେସନ୍, ସବୁ ଜାଗାରେ କହେସନ୍, ଭଲ୍ ଅଛେ, ବଢ଼ିଆ ଅଛେ। ଯା ହଉ ନବୀନ ଦାଦା ଜାଗାରେ ତମେ ଆସିଛ, ମାନେ କିଛି ବି କମି ନି ଲାଗବାର୍, ବହୁତ ସୁନ୍ଦର ଲାଗୁଛେ ବୋଲିକିନା କହୁଛନ୍ ସବୁ ଅଡ଼ିଏନ୍ସ ମାନେ, ଦର୍ଶକ ମାନେ ସବୁ କହୁଛନ୍। ବହୁତ ଖୁସି ଲାଗ୍ସି ସେ କଥା ଶୁନିକରି। ନିହାତି, ଆଉ ମାନେ ନିହାତି ଦର୍ଶକ ବନ୍ଧୁ, ଆପଣ ତ ଜାଣିଛନ୍, ଫେର୍ ଆଉ ଥରେ ଯିମା, ମାନେ ଯେନ୍ ଡ୍ରେସ୍ ଗେଟଅପ୍ ଇ ଭଳିଆ ଆପଣ ମାନେ ନିଜେ ତିଆରି କରସନ୍ କି ମାନେ କେନ୍ କାହାକେ ଦେସନ୍? ନାଇଁ, ଗଲା ବର୍ଷ ମାନେ ମୁଇଁ ଅଲଗା ଲୋକର୍ନୁ ତିଆରି କରୁଥିଲି, ବଟ୍ ଏବେ ନିକେ ମୁଇଁ ନିଜେ ଏକା ତିଆରି କରସି। ମୋର୍ ଡ୍ରେସ୍, ମାନେ ଦାସୀ ମାନର୍ ଡ୍ରେସ୍ ସବୁ ମୁଇଁ ଏକା ନିଜେ ତିଆରି କରସି। ନିହାତି, ଯେତେବେଲେ ଆପଣ ଅଭିନୟ କରବାଟା, ଆପଣଙ୍କର ପରିବାର କେବେ ଦେଖିଛନ୍? ହଁ, ଦେଖିଛନ୍, ଆମର୍ ଗାଁରେ ଦେଖିଛନ୍। ନିହାତି, ମାନେ ତ ଦେଖିଛନ୍ ସେ, ମାନେ ବାପା ମାକେ ମୋର୍ ନମନ ଏ। ନିହାତି ଅତି ସୁନ୍ଦର ମାନେ ଅଭିନୟ କରୁଛନ୍। ନିହାତି ଯେତେବେଲେ ଷ୍ଟେଜ୍କେ ଯାଉଛନ୍, ଏଣ୍ଟ୍ରି କରୁଛନ୍, ସେନର୍ ଗୀତ ପଦେ ଶୁଣେଇ ଦିଅନ୍। ଠିକ୍ ଅଛି। ଫାର୍ଷ୍ଟ ଏଣ୍ଟ୍ରି ଗୀତ ମୁଇଁ କହିଦଉଛେଁ, ଡାଇଲଗ୍ ମାଧ୍ୟମରେ କହିଦଉଛେଁ। ଏ ବଉଳ, ଦେଖ ନା, ସେ ଫୁଲଟା କେତେ ସୁନ୍ଦର ଦେଖାଯାଉଛି, ଆଉ ସେ ଫୁଲର ବାସ୍ନା ଏଇ ମନକୁ ପୁରା ମୋହି ଦଉଛି ଲୋ, ମୋହି ଦଉଛି। ଏ ବଉଳ ମାନେ, ପିରତି କୁସୁମ ଫୁଟି ବାସ ଯାଉଛି ଚହଟି, ପିରତି କୁସୁମ ଫୁଟି ବାସ ଯାଉଛି ଚହଟି, ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି, ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି। ଫୁଲରେ ପରଜାପତି ଗାଏ ମିଳନର ଗୀତି, ଫୁଲରେ ପରଜାପତି ଗାଏ ମିଳନର ଗୀତି, ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି, ମହକି ଉଠେ ଏହି ମାଟି, ସୁନା କିରଣ ଯାଏ ଲୋଟି। ବହୁତ ସୁନ୍ଦର, ମାନେ କହେବା ଗଲେ ଅତି ସୁନ୍ଦର ଲାଗଲା, ମୋର୍ ମନକେ ଛୁଇଁ ଗଲା। ନିହାତି ଦର୍ଶକ ବନ୍ଧୁର ମନକେ ବି ଛୁଇଁବା। ଆପଣ ତ ନାୟକ, ମାନେ ନାୟିକା କରୁଛନ୍, ହିରୋଇନ୍ କରୁଛନ୍, ମାନେ ଗୋଟେ ପ୍ରାୟ ମାନେ ଫିଲ୍ମ ଷ୍ଟାର ଯାତ୍ରା ଜଗତ ସବକେ ଆର୍ଟିଷ୍ଟକେ ମାନେ ପଡକାଷ୍ଟରେ କିଛି ମାନେ ପଚାରସନ୍, ତ ମୁଇଁ ବି ପଚାରୁଛେ ଆପଣକେ। ତ କେବେ ଆପଣକେ କେନ୍ ମାନେ କେନ୍ ପୁଅ କି କେନ୍ ପ୍ରପୋଜ ହେଇଛେ? ହଁ, ହେନ୍ତା ତ କହେସନ୍, ବାକି କହେସନ୍ ହେନ୍ତା। ନିହାତି ମାନେ ଦର୍ଶକ ଜୈସ ଆପଣଙ୍କୁ ପ୍ରପୋଜ କରବେ, ଆପଣଙ୍କୁ ପସନ୍ଦ କଲେ ମାନେ ସେ ନାଟଟା ମାନେ ସୁନ୍ଦର ହେବା, ଆଉ ମାନେ ଆପଣ ବି ଭଲ ଅଭିନୟ କରିପାରବେ। କିଛି ମାନେ ପୁରୁଣା ଜିନିଷ ପଚାରମି, କଲାକାର ଦିଗକେ ଆପଣ ମାନେ କେନ୍ତା କରି ପଶିଲେ ଆଉ କେବରୁ ପଶିଛନ୍? ଇଟା ତ ଯେତେବେଲେ ମୁଇଁ ମାନେ ମତେ କେତେ 17 ବର୍ଷ ହେଇଥିବା, ସେ ବେଲୁ ଆଗ ମୁଇଁ କଲାକାର ଲାଇନ୍ରେ ଅଛେଁ। ଆଉ 10th ପଢ଼ୁଥିଲି ସେତ୍କି ବେଲେ, ଆଉ ସେନୁ ଏକା ଅଛେଁ। ସେନରୁ ମାନେ ଅଛନ୍? ହଏ। ବେଲେ ଅତି କମ୍ରେ କେତେ ବର୍ଷ ହେଲା ଆପଣକେ ଅଭିନୟ କରି କରି? ମକେ 4-5 ବର୍ଷ। 5 ବର୍ଷ ଖଣ୍ଡେ ହେଲା ନା? ଆପଣ 5 ବର୍ଷ ମାନେ ହେଲା ନା କଣ୍ଟିନ୍ୟୁ ମାନେ ପ୍ରୋଗ୍ରାମ କରୁଛନ୍ ଯେ, ଅତି କମ୍ରେ ଆପଣ ହାଇଏଷ୍ଟ ପ୍ରୋଗ୍ରାମ ମାନେ କେତେଟା କରିଛନ୍ ହାଇଏଷ୍ଟ? ହାଇଏଷ୍ଟ ବେଲେ ଦେଖ, ଇନର୍ କଥା କହିଦଉଛେଁ, ବାକି କଥା ତ ମୁଇଁ ନାଇଁ କହେ, ଇନର୍ କଥା। ଆଜିକେ ଆମର୍ କଣ୍ଟିନ୍ୟୁ ହେଇଗଲା ନା 55 ବୋଧେ, କଣ୍ଟିନ୍ୟୁ। 55? ନିହାତି ମାନେ ଆହୁରି ମାନେ ଅଛେ ତା କହେବା ଷ୍ଟେଜ୍। ଅଛେ ଆଉ କଣ୍ଟିନ୍ୟୁ ଆରି ମାସେ ଖଣ୍ଡେ ଅଛେ ପ୍ରୋଗ୍ରାମ କଣ୍ଟିନ୍ୟୁ। ତ ନିହାତି ମାନେ ଆପଣ ମାନେ କଣ୍ଟିନ୍ୟୁ ପ୍ରୋଗ୍ରାମ କରି ଚାଲିଛନ୍, ଅନିଦ୍ରା, ଖାଇବାର, ମାନେ ଶୋଇବାର, ଏଇଭଳିଆ କେନ୍ତା ମ୍ୟାନେଜ୍ କରସନ୍? କାଣା କରବ, କଲାକାର ଲାଇଫ୍ ଏନ୍ତା ଏକା, ସବୁ ଜିନିଷ୍କେ ମ୍ୟାନେଜ୍ କରବାକେ ପଡ଼୍ସି। ଭୁକେ ରହିକିନା ବି ପ୍ରୋଗ୍ରାମ କରବାକେ ପଡ଼୍ସି। କାଣା କରବ, ଅନିଦ୍ରା ମାରିକିନା ବି ପ୍ରୋଗ୍ରାମ କରବାକେ ପଡ଼୍ସି। ନିହାତି ମୋର୍ ପାଖେ କହେବାକେ ଗଲେ ସମୟ କମ୍ ଅଛେ, ତ ନିହାତି ହିରୋ ପାଖେ ଯେତେବେଲେ ପ୍ରପୋଜ କରୁଛନ୍, ସେନର୍ ଗୀତ ପଦେ ଶୁଣେଇ ଦିଅ। ସେନର୍ ଗୀତ? ଠିକ୍ ଅଛେ, ଶୁଣ। ମୋହର୍ କଥା ମାନ, ଆସ ମୋର ଧନ, ମୋହର୍ କଥା ମାନ, ତୁମ ପ୍ରେମେ ଅଛି ମୋ ମନ ହୋ। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ଆସ ମୋର ଧନ, ମୋହର୍ କଥା ମାନ। ଆସ ମୋର ଧନ, ମୋହର୍ କଥା ମାନ, ତୁମ ପ୍ରେମେ ଅଛି ମୋ ମନ ହୋ। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ମୁଁ ତୁମର ଫୁଲ ହେଲେ ସାଥୀ, ତୁମେ ମୋର ପରଜାପତି। ବହୁତ ସୁନ୍ଦର ହେଲା କହେବାକେ ଗଲେ। ନିହାତି ମତେ ସମୟ ଦେଲେ, କିଛି ସମୟ ଦେଲେ, ବାର୍ତ୍ତା ଦେଲେ, ତେଣୁକରି ଗୀତ ବି ଶୁଣାଲେ, ତେଣୁ ବହୁତ ବହୁତ ଧନ୍ୟବାଦ। Thank you ଦା, ତମକେ ବି thank you. ତମେ ତମର ଚ୍ୟାନେଲ୍ରେ ଆନଲ ମକେ, ମକେ ବହୁତ ଖୁସି ଲାଗୁଛେ। ଆଉ ଦର୍ଶକ ବନ୍ଧୁ, ଆପଣମାନେ ଦାଦାର ଚ୍ୟାନେଲ୍କେ ସପୋର୍ଟ କରନ୍ ଆଉ ଆଗକେ ବଢ଼ାଅନ୍। ଆଉ ଯଦି ଭିଡ଼ିଓ ଭଲ୍ ଲାଗୁଛେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନିହାତି କରବେ। ଆଉ ମୋରଟା କେନ୍ତା ଲାଗଲା କମେଣ୍ଟ କରବେ।